ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་དེ་ནི་དེ་རིང་གི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་36་པ་གཟིགས་ས་མཛད་དང་། གང་ལ་སེམས་ཀྱི་དམ་པ་རིན་ཆེན་དེ་སྐྱེས་པ་དེའི་སྐུ་ལ་ཕྱག་འཚལ་ཞིང་། གང་ལ་གནོད་པ་བྱས་ཀྱང་དེ་འབྲལ་བ། བདེ་བའི་འབྱུང་གནས་དེ་ལ་སྐྱབས་སུ་མཆི། ཟེར་ཚིག་མ་རྩ་ཆེ་མིག་དང་ལྷག་པར་དུ་དེ་ནི་ཡུ་ཁེ་རེ་རྩ་བའི་བླ་མ་ཆ་བཀའ་ཆོས་ག་ནི་ག་རུ་ཡང་ནས་ཡང་དུ་གསུང་ང་འདུག་ཅན་གྱི་གསུངས་པ་ཟེར་ནི་ཡི་ཚིག་པོའི་དོན་དག་པོ་ཚང་མས་མཁྱེན་ནས་འགྲོ་བ་ལ། ད་ཡི་དོན་དག་པོ་ཅི་ནོག་ཞུ་ཉམ་པོ། དེ་ནི་ད་འཇིག་རྟེན་ནི་ཁམས་མི་ནང་ལོགས་ཀ་གལ་སྲིད་ཕྱག་འཚལ་དགོས་ཤ་ཞིག་ཡོད་པ་ཡིན་ན་སུ་ཕྱག་འཚལ་དགོས་སོ་ནོག་ཞུ་ཉམ་པོ། དེ་ནི་བྱང་ཆུབ་ཀྱི་སེམས་ཡོད་མཁན་པོ་ལ་ཕྱག་འཚལ་དགོས་སོ་ནོག། གལ་སྲིད་དེ་ནི་སྐྱབས་སུ་ཆ་དགོས་ཤ་ཞིག་ཡོད་པ་ཡིན་ན་སུ་སྐྱབས་སུ་ཆ་དགོས་སོ་ནོག་ཞུ་ཉམ་པོ། བྱང་ཆུབ་ཀྱི་སེམས་ཡོད་མཁན་པོ་ལ་དེ་ནི་སྐྱབས་སུ་ཆ་རིན་ཆོག་པ་ཞིག་དང་སྐྱབས་སུ་ཆ་ན་ཆ་རིན་ཆོག་པ་ཞིག་དང་ཕྱག་འཚལ་ན་ཡང་ཨ་ནི་ད་ཆ་རིན་ཆོག་པ་ཡིན་ནོག་ཅེས་ཞུས་ཏེ་ནོག་ལ། ད་ང་དང་དཔེ་ཆ་ཁོ་རང་ཞིབ་ཕྲ་ཤེས་པ་ཡིན་ན། གང་ལ་སེམས་ཀྱི་དམ་པ་རིན་ཆེན་དེ་ཞུ་ཉམ་པོ་སུ་གང་ཞིག་ལ། ཡང་ན་མི་སུ་ཞིག་ལ། མི་ག་ཟུག་ཞིག་ཡིན་པ་ཡིན་ན་སེམས་ཅན་ག་ཟུག་ཞིག་ཡིན་པ་ཡིན་ན། སེམས་ཀྱི་དམ་པ་ཟེར་ན་སེམས་ཚང་མའི་སང་མཆོག་ཏུ་གྱུར་པ། སེམས་ཚང་མའི་སང་དྲག་ཤོས། དེ་ནི་ཅི་ནོག་ཟེར་ཉམ་པོ་བྱང་ཆུབ་ཀྱི་སེམས་ཟེར་མཁན་པོ་ཡིན་ནོག། ཁོ་སེམས་ཚང་མའི་སང་དྲག་ཤོས་ཡིན་དང་ཅི་ནོག་ཞུས་པ་ཡིན་ན་འཁོར་བའི་སྡུག་བསྔལ་ཐམས་ཅད་ཁོས་སེལ་ལེ་ནོག། དགོས་འདོད་ཐམས་ཅད་ཁོས་སྟེར་བས་ཟེར་ནི་ཡིད་བཞིན་གྱི་ནོར་བུའི་སང་བརྒྱ་ལྡབ་སྟོང་ལྡབ་དྲག་ག་ནོག། ཡིད་བཞིན་གྱི་ནོར་བུ་ཡིན་ན་ཚེ་འདིའི་ནད་ན་ཚ་སེལ་ལ་ནོག། དཀའ་ངལ་བར་དོ་སེལ་ལ་ནོག། དེ་ནི་ཚེ་འདིའི་ཀ་དེ་ནི་ང་དང་འབྱོར་པ་དང་ང་དང་རྒྱལ་ཤ་ཞིག་ཅོ་ནོག་མ་གཏོགས་དེ་ནི་སྐྱེ་བ་ནས་ཚེ་རབས་ཐམས་ཅད་དུ་རང་དང་གཞན་ཚང་མ་ལ་སྐྱིད་པོ་བཏང་ཅེས་པོ་ཡིད་བཞིན་གྱི་ནོར་བུས་ཅོ་ཐུབ་པ་མ་ནོག། འོ་ན་དེ་ནི་སུས་ཅོ་ཐུབ་པ་ནོག་ཟེར་ན་སེམས་ཀྱི་དམ་པ་ཟེར་ན་བྱང་ཆུབ་ཀྱི་སེམས་ཀྱིས་ཅོ་ཐུབ་པ་ནོག་ཟེར་མཁན་པོ། དེ་ནི་གང་ལ་སེམས་ཀྱི་དམ་པ་རིན་ཆེན་དེ། མི་སུ་ཞིག་ལ་སེམས་ཀྱི་དམ་པ་ཚང་མའི་སང་དྲག་ཤོས་རིན་པོ་ཆེ་ཙོགས་སང་བརྒྱ་ལྡབ་སྟོང་ལྡབ་པའི་དྲག་ག་བྱང་ཆུབ་ཀྱི་སེམས་པོ་སྐྱེས་པ་དེའི་སྐུ་ལ་ཕྱག་འཚལ་ཞིང་ཟེར། སུ་སྐྱེས་སེ་ཡོད་ན་དོ་ནི་བདེན་པའི་རང་དེ་ནི་ང་དང་ཕྱག་འཚལ་ན་འཚལ་རིན་ཆོག་པ། བསྟོད་ན་བསྟོད་རིན་ཆོག་པ། དེ་ནི་ཁོང་ང་དེ་ནི་ང་དང་ག་ཟུག་ཞིག་བརྩི་བ་བརྩི་སྟངས་བཅོས་པ་ཡིན་ན་དེ་ནི་བྱེད་རིན་ཆོག་ཅེས་པོ་སུ་ནོག་ཟེར་ན་བྱང་ཆུབ་ཀྱི་སེམས་ཡོད་མཁན་པོ་ཡིན་ནོག་ཟེར་བ། སྐྱེས་པ་དེའི་སྐུ་ལ་ཕྱག་འཚལ་ཞིང་ཞུས་ཏེ་ནོག་ལ། གང་ལ་གནོད་པ་བྱས་ཀྱང་དེ་འབྲལ་བ་ཟེར་ནས་སུ་གང་ཞིག་ལ་དེ་ནི་གནོད་པ་བཅོ་ན་ཡང་ཡོང་ངོ་གནོད་ཅེས་སི་ཡང་གནོད་ལན་བཅོ་ཅེས་སི་ཚབ་པོ་ཨ་ངོ་གནོད་སྐྱལ་ཀྱག་དེ་ནི་ཡང་ཡོང་ངོ་གནོད་སྐྱལ་ཅེས་སི་ཚབ་པོ་ལ་ཡོང་ངོ་དེ་ནི་བདེ་བ་དང་འབྲལ་ལ་ནོག་ཞུས་ཏེ་ནོག་ཧ་ལ། འོ་དོ་སུ་ནོག་ཟེར་ན་བྱང་ཆུབ་ཀྱི་སེམས་དཔའ་ཡིན་ནོག། བྱང་ཆུབ་ཀྱི་སེམས་དཔའ་དེ་ཅི་ནོག་ཟེར་ན་དེ་ནི་བདེ་བའི་འབྱུང་གནས་ཡིན་ནོག་ཟེར་ནས་བདེ་བའི་འབྱུང་གནས་དེ་ལ་སྐྱབས་སུ་མཆིའོ་ཟེར། དེ་ནི་བྱང་ཆུབ་སེམས་དཔའ་བོ་བདེ་བ་ཐམས་ཅད་ཀྱི་འབྱུང་གནས་ཡིན་ནོག། ཕན་ཐོགས་ན་ཡང་ཨ་ངོ་ཕན་ཐོགས་ན་ད་བདེ་བ་སྟེར་ད་སྟེར། ཨ་ངོ་གནོད་པ་བཅོ་ན་ཡང་ཡོང་ངོ་བདེ་བ་སྟེར་ནོག་ཞུས་ཏེ་ནོག། ད་ཨ་ངོ་གནོད་པ་བཅོ་ན་བདེ་བ་ག་ཟུག་སྟེར་ནོག་ཞུས་པ་ཡིན་ན་ད་ས་ང་དང་རྒྱལ་པོ་བྱམས་པའི་སྟོབས་ཀྱིས་རྒྱག་པ། རྒྱལ་པོ་བྱམས་པའི་སྟོབས་ཀྱིས་དེ་ནས་དཔེ་ང་དང་གནོད་སྦྱིན་500་ལ་གནོད་སྦྱིན་ལྔ་ལ་ཟུངས་ཁྲག་བྱིན་པ་ལ་བརྟེན་ནས་རྟིང་མ་དེ་ནས་ང་དང་ད་འཁོར་ལྔ་སྡེ་བཟང་པོ་ཟེར་གི་མོ་གྱུར། ཆོས་དང་པོ་དེ་ནས་ང་དང་གསུང་ཅེས། ཡང་ན་དེ་ནས་སུ་ནོག་ཟེར་ན་ཨ་ནི་ང་དང་གནོད་སྦྱིན་འཁོར་ལྔ་སྡེ་བཟང་པོ་ནོག་པ། དེ་གནོད་སྦྱིན་ལྔ་ཡི་སྐྱེ་བ་ཧ་ལ། དེ་རྒྱ་ལ་གནོད་སྦྱིན་ལྔ་ཡི་གནོད་པ་བཅོས་ཀྱག་དེ་ཡིན་ན་ཡང་ཅི་ནོག་ཟེར་ན་ཁོང་དེ་ནི་འཁོར་གྱི་ཐོག་མ་དེ་ཟུག་ག་དེ་ནི་སྐྱེས་ཏེ་ནོག་ཞུས་ཏེ་ནོག། མདོ་དོན་བཅོས་པ་ཡིན་ན་བྱང་ཆུབ་སེམས་དཔའ་ལ་ཨ་ངོ་གནོད་པ་བཅོ་ན་བྱང་ཆུབ་སེམས་དཔའི་ཡོང་ངོ་གནོད་ལན་བཅོ་བ་མ་ནོག་ཅེས་ཞུས་པ་ཡིན་ན། དེ་ནི་ཁོང་གི་ཁ་ནི་དེ་རུང་ཡོང་ང་དང་བདེ་བ་དང་འབྲེལ། ཁོང་གི་དེ་ནི་བྱམས་པ་དང་སྙིང་རྗེ་དེ་ནི་སྟོབས་ཀྱིས་ང་དང་བདེ་བ་ལ་སྦྱོར་ཐུབ་པ་ནོག་ཟེར། བདེ་བའི་འབྱུང་གནས་དེ་ལ་སྐྱབས་སུ་མཆི་ཟེར། དེ་ནི་ཡུལ་ཁྱེར་རེ། དེ་ནི་ཕྱག་འཚལ་ན་བྱང་ཆུབ་སེམས་དཔའ་ལ་འཚོལ། སྐྱབས་སུ་ཆ་ན་ཡང་བྱང་ཆུབ་སེམས་དཔའ་ལ་འཚོལ། ཅེས་ཞུས་པ་ན་བྱང་ཆུབ་ཀྱི་སེམས་ཟེར་མཁན་པོ་ང་དང་ཅི་ཚང་མ་སྟེར་ར་ནོག། ཕན་ཡོན་དེ་ནི་ལྷག་ག་དེ་ནི་བྱང་ཆུབ་སེམས་ཀྱི་ཕན་ཡོན་མང་པོ་ཞུས་ཏེ་ཕན་ཡོན་པོ། དེ་ན་ཙོགས་བྱང་ཆུབ་སེམས་དཔའ་ཟེར་མཁན་པོ་ག་ཟུག་རྩ་ཆེན་མོ་ཏོ་ཞུས་ཏེ་དེ་ནི་མཇུག་སྡོམ་མི་ཚུལ་པོ་ལ་དེ་ནི་དག་ས་ཡི་ཚིག་པོ་ཞུ་བ་གསུང་བ་མཛད་དེ་ནོག་ཧ་ལ། དོ་གསུངས་པ་ཟེར་ནས་ད་དྲི་བ་སླེབས་སྲིད་པས་ནོག། ཡི་འཇུག་པའི་དྲི་བ་ཅི་སླེབས་པ་ནོག་ཞུ་ཉམ་པོ། ད་ང་དང་དེ་ནི་བྱང་ཆུབ་སེམས་དཔའ་ལ་དེ་ནི་ངན་སེམས་སྐད་ཅིག་གཅིག་གིས་སྐྱེས་ན་ཡང་དེའི་གྲངས་ཀྱིས་དེ་ནི་བསྐལ་པ་བརྒྱ་དམྱལ་བའི་ནང་གནས་དགོས་ས་ནོག་ཟེར་འདུག། དེ་རིང་དེ་ནི་བྱང་ཆུབ་སེམས་དཔའ་ལ་གནོད་པ་བཅོ་ན་ཡོང་བ་བདེ་བ་ཟེར་འདུག་ཟེར་ཤེས་ཤིག་རག། དེ་བོ་ག་ཟུག་ཞིག་ནོག་ཟེར་དོ་ཏན་ཏན་དྲི་བ་ཡོང་སྲིད་པ་ནོག་ཧ་ལ། དོ་ག་ཟུག་ནོག་ཞུ་ཉམ་པོ། དེ་ནི་བྱང་ཆུབ་སེམས་ད་སེམས་དཔའ་ལ་གནོད་པ་བསྐྱལ་བ་ཡིན་ན་ནི་ཅི་ཆ་ནོག་ཞུས་པ་ཡིན་ན་བདེན་པའི་རང་དེ་ནི་བྱང་ཆུབ་སེམས་ཀྱི་སྐྱེ་བའི་གྲངས་ཉིད་ཀྱིས་དེ་ནི་ང་དང་དམྱལ་བ་ཆ་ཆ་ཞིག་ཡིན་ནོག་ཧ་ལ། ཡིན་ན་ཡང་བྱང་ཆུབ་སེམས་དཔའ་ཁོ་རང་གི་ངོས་ནས་བཅོ་ཆ་ཞིག་རྒྱག་པ། བྱང་ཆུབ་ཀྱི་སེམས་པོ་ལ་དེ་ནི་ང་དང་གནོད་པ་ང་དེའི་ངོས་ནས་བྱང་ཆུབ་སེམས་དཔའ་ལ་གནོད་པ་བསྐྱལ་ན་ང་དང་དེ་ནི་དམྱལ་བ་ཆ་ཆ་ཞིག་ཡིན་ནོག། ཡིན་ན་བྱང་ཆུབ་སེམས་དཔའ་ཁོ་རང་གི་ཡོང་བ་གནོད་པ་བསྐྱལ་ལ་མ་ནོག། ཡོང་བ་གནོད་པ་མ་བསྐྱལ་ལ་མ་བྱས་ཁོང་དེ་ནི་ཡོང་བ་བདེ་བ་དང་འབྲེལ་ཆ་ཞིག་དེ་ནི་ང་དང་སྨོན་ལམ་བརྒྱབ་པ་ནོག། དེ་ནི་ཁོ་ཐུགས་རྗེ་བཟུང་ང་ནོག་ཟེར་མཁན་པོ་དེ་ནི་བྱང་ཆུབ་སེམས་དཔའ་ཁོ་རང་གི་ངོས་ནས་ང་དང་སོག་པོ་ཅོ་མ་ནོག་ཏོ། ཡིན་ན་ཡང་བྱང་ཆུབ་སེམས་དཔའི་ལ་དེ་རིང་ང་དང་གནོད་པ་ཅོས་པ་ནི་ང་དང་དེ་ནི་བསྐལ་པ་མང་པོ་དམྱལ་བའི་ནང་ཆ་དགོས་ཤེས་ལས་པོ་བསགས་སོང་ནོག་ཟེར་རེ་ད་ཞུ་ཅེས་པོ་ཏོ་ནོག་ཡ་ལེ། དེ་ནི་དེ་རིང་ནི་ད་ང་དང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་ལེའུ་དང་པོ་ཕན་ཡོན་གྱི་ལེའུ་པོ་ཚར་རེ་ནོག་ཡ་ལེ།